ບັກຂາມກໍໄດ້ມາພໍ້ກັບບັກບູບູ ຍອດຈອມຍຸດຜູ້ໃຊ້ວິຊາຂີ້ກ້ຽມຟາດຫາງ. ວິຊາເພິ່ນມີແຕ່ຕີລັງກາ ຈົນບັກຂາມບໍ່ຮູ້ຈັກຄຳຊິເຮັດຄືກັນ ເຮັດເຍາະໆແຍະໆ ເຕະນ້ຳໃສ່ກັນຊື່ໆ. ແຕ່ປານນັ້ນບັກຂາມກໍຖືກເຂົາຖີບໜ້າເອົາ ໂອ້ ຫງາຍກັບໝ່ອງ. ເຂົ້າໝາ ເຂົ້າໝາ ບັກບູບູຍົວເອົາ ຖືກບັກຂາມເຕະເອົາຢ່າງແຮງຕົວະ. ໂອ້ ເຈັບຢູ່ລະເບິ່ງຊົງ ແຕ່ເພິ່ນຢ້ານເສຍໜ້າ ເຮັດກ່ອງຈ່ອງກ່ອງຈ່ອງຫຼາຍ. ບັກຂາມຄັນແຂ້ວ ໄລ່ຖີບເອົາ ຖີບເອົາ ເຕະເອົາ ເຕະເອົາ ຢ່າ! ບໍ່ແມ່ນມີແຕ່ບັກບູບູເດ້ ຍັງມີຍອດກະບີປາບມານອີກ ມາຮອດຟັນກອງຟັນລະຄັງດັງເມັງໆ. ບັກຂາມດຶກຕູ້ບໍລິຈາກໃສ່ເລີຍ ສູ້ມືເປົ່າເສຍປຽບແທ້ໆ. ບັກຂາມເອົາໄມ້ຕີກອງພຽນແຫຼວມາສູ້ ລີລາລວດລາຍເພິ່ນນີ້ ຫູ ໃສ່ກັນອີ່ມະເລງເປງປັງ ຟາດນ້ຳຕາມ ອັກຄີສາດແສງ ວ່າຊັ້ນ. ສຸດທ້າຍແລ້ວກະບີໄຮ້ທຽມທານກະສູ້ໄມ້ກອງພຽນບໍ່ໄດ້ຄືເກົ່າ. ບັກຂາມບໍ່ທັນໄດ້ເຊົາມີແຮງ ກະມີບັກໃໝ່ເຂົ້າມາຕົບກົກຫູມັນອີກ. ນັ້ນກະຄືບັກຍັກຫຼັງຈາກກິນຕຳບັກຫຸ່ງ ຈັບບັກຂາມດຶກເອົາປານດຶກກະຄຸ ແມ່ນຊິໂຕໃຫຍ່ກວ່າມັນກະບໍ່ຢ້ານ ເຕະເອົາ ເຕະເອົາ ຮອດບໍ່ສູນຄິງເຂົາພໍໜ້ອຍ. ແຮງຄືມີສ່ຳນີ້ ມັນວ່າ. ບັກຂາມໂດດໃສ່ອີກ ພໍຄັນຂັນ. ບັກຍັກປ່ອຍໃຫ້ບັກຂາມເຕະເອົາຕັ້ງຫຼາຍດອກ ປານນັ້ນຍັງບໍ່ເປັນຫຍັງພໍໜ້ອຍ ຖືກບັກຂາມໂດດໄປສັບສອກເອົາທີນີ້. ໂອ້ ອາໄລຢົດຕິງຕິງ